ଚକ୍ଷୁରାତତାମ୍ ତଦ୍ବିଷ୍ଣୁ। ସରି ତ ଗଲାନି, ଆଉ ପିନ୍ଧିବେ କି? ସରି ନାହିଁ। ନା ପରା। ହଉ, ମୁଁ ଉପର ପକେଇ ଦଉଛି। ହଁ, ମୋ କତିରେ ଚାଲବାଜି ଖେଳୁଛନ୍ତି, ମୁଁ ଜାଣେନି ଜମା। ଉପର ପଡ଼ିବନି। ହଁ, ସେ ହଉ, ରଙ୍ଗ। ଏ ହାତ ରଙ୍ଗ ସେଇ ହାତର ଇଏ ପିନ୍ଧି ପକଉନି ଟିକେ ନା, ଆମର ବି ମନ ଖୁସି ନନା ପିନ୍ଧିଛନ୍ତି। ଖଦିଟାକୁ ପିନ୍ଧି ପକା, ଘର କତିରେ ମାନେ ଉଜାଡ଼ି ପକା। ଘରକୁ ଯିମି କାଇଁ? ପିନ୍ଧିକି ଧରିଯିବେ। ହଁ, ହେଲା। ଓಂ ଯଜ୍ଞେଶ୍ୱରାୟ ବିଷ୍ଣବେ ନମୋ ନାରାୟଣାୟ ନମୋ। ହଁ, ମିସ୍ତ୍ରୀ ସେଟା ଉତ୍ସର୍ଗ ହେଇଛି, ଖାଲି ଦିଆ। ତାଙ୍କୁ ପିନ୍ଧେଇ ଦିଅ। ଓಂ ଯଜ୍ଞେଶ୍ୱରାୟ ବିଷ୍ଣବେ ନାରାୟଣାୟ ନମ। ଉତ୍ସର୍ଗ ହେଇଛି ତିଲକ। ଓଂ ଯଜ୍ଞେଶ୍ୱରାୟ ବିଷ୍ଣବେ ଗଣେଶାଦି ପଞ୍ଚଦେବତାଭ୍ୟ ସ୍ୱାଇଦଂ ଗଣେଶାୟ ସ୍ୱାହା। ଓଂ ସ୍ୱସ୍ତି ନ ଇନ୍ଦ୍ରୋ ବୃଦ୍ଧସ୍ରବା, ସ୍ୱସ୍ତି ନ ପୂଷା ବିଶ୍ୱବେଦା, ସ୍ୱସ୍ତି ନ ତାର୍କ୍ଷ୍ୟରିଷ୍ଟନେମି, ସ୍ୱସ୍ତି ନ ବୃହସ୍ପତିର୍ଧାତୁ। ଯଜ୍ଞେଶ୍ୱରାୟ ବାସ୍ତୁଦେବାୟ ସ୍ୱାହା। ଇଦଂ ବାସ୍ତୁଦେବାୟ ସ୍ୱାହା। ଓଂ ସ୍ୱାଇଦଂ ସୂର୍ଯ୍ୟ ନାରାୟଣାୟ ସ୍ୱାଇଦଂ ସୂର୍ଯ୍ୟାୟ ସ୍ୱାହା। ଓଂ ସ୍ୱାଇଦଂ ନମୋ ସର୍ବେଭ୍ୟ ଦେବାଦେବୀଭ୍ୟ ବିଷ୍ଣବେ ନାରାୟଣାୟ ସ୍ୱାଇଦଂ ନାରାୟଣାୟ। ଓଂ ସ୍ୱାଇଦଂ ନାରାୟଣାୟ ସ୍ୱାଇଦଂ ବିଷ୍ଣବେ ନାରାୟଣାୟ ସ୍ୱାହା। ଓଂ ସ୍ୱାଇଦଂ ଯଜ୍ଞେଶ୍ୱରାୟ ଶିବାୟ ସ୍ୱାଇଦଂ ନମୋ ଶିବାୟ ସ୍ୱାହା। ଓଂ ତଦ୍ବିଷ୍ଣୁଂ ପରମଂ ପଦଂ ସଦା ପଶ୍ୟନ୍ତି ସୂରୟଂ ଦିବିବ ଚକ୍ଷୁରାତତಂ ପ୍ରାଣାପାନये ତର୍ପୟଂ ଚକ୍ଷୁର୍ମେ ତର୍ପୟଂ ସ୍ୱାଇଦଂ ଆଦିତ୍ୟାଦି ନବଗ୍ରହେଭ୍ୟ ସ୍ୱାହା। ଗ୍ରାମଶ୍ଚ ଚଣ୍ଡିକାୟ ସ୍ୱାଇଦଂ ଗ୍ରାମ ଦେବତାୟ ସ୍ୱାଇଦଂ ଗ୍ରାମ ଦେବତାୟ ସ୍ୱାହା। ଓଂ ତଦ୍ବିଷ୍ଣୁଂ ପରମଂ ପଦଂ ସଦା ପଶ୍ୟନ୍ତି ସୂରୟଂ ଦିବିବ ଚକ୍ଷୁରାତତಂ ପ୍ରାଣାପାନये ତର୍ପୟଂ ଚକ୍ଷୁର୍ମେ ତର୍ପୟଂ ଚନ୍ଦନେଶ୍ୱର ମହାଦେବାୟ ସ୍ୱାଇଦଂ ଚନ୍ଦନେଶ୍ୱରାୟ ସ୍ୱାଇଦଂ ଚନ୍ଦନେଶ୍ୱରାୟ ସ୍ୱାହା। ଓଂ ବାବା ଭୂଷୁଣ୍ଡେଶ୍ୱର ମହାଦେବାୟ ସ୍ୱାଇଦଂ ଭୂଷୁଣ୍ଡେ। ୟ ସନିରୁଦ୍ଧା ଭବତ୍ରାଧିଷ୍ଠାନଂ କୁରୁ ମମ ପୂଜା ଗୃହାଣଂ, ମମ ପୂଜା ଗୃହାଣଂ ଆବାହନଂ ସଂସ୍ଥାପନଂ ସନ୍ନିଧାନଂ ଅବଗୁଣ୍ଠନଂ ଅବଗୁଣ୍ଠୀକରଣ ଧେନ ମୁଦ୍ରା ଅମୃତିକରଣ ମହାମୁଦ୍ରା ପ୍ରଦର୍ଶ୍ୟ ଯଜ୍ଞେଶ୍ୱରାୟ ନମୋ ଏତେ ଗନ୍ଧ ପୁଷ୍ପଂ ନମୋ ଯଜ୍ଞେଶ୍ୱରାୟ ନମୋ ଏତେ ଗନ୍ଧ ପୁଷ୍ପଂ ଆଦିତ୍ୟାଦି ନବଗ୍ରହେଭ୍ୟ ନମୋ ଏତେ ଗନ୍ଧ ପୁଷ୍ପଂ ସର୍ବେଭ୍ୟ ଦେବାଦେବୀଭ୍ୟ ନମଃ ଏତେ ଗନ୍ଧ ପୁଷ୍ପଂ ବାସ୍ତୁଦେବାୟ ନମୋ ଏତେ ଗନ୍ଧ ପୁଷ୍ପଂ ବାସ୍ତୁ ପୁରୁଷାୟ ନମୋ ଏତେ ଗନ୍ଧ ପୁଷ୍ପଂ ଖାଙ୍କ୍ଷେତ୍ରପାଳାୟ ନମଃ ଏତେ ଗନ୍ଧ ପୁଷ୍ପଂ ଆଦିତ୍ୟାଦି ନବଗ୍ରହାୟ ନମଃ। ଓಂ ସର୍ବମଙ୍ଗଳ ମଙ୍ଗଲ୍ୟେ ଶିବ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ରମ୍ବକେ ଗୌରୀ ନାରାୟଣୀ ନମସ୍তুତେ। ସୃଷ୍ଟି ସ୍ଥିତି ବିନାଶାନାଂ ଶକ୍ତିଭୂତେ ସନାତନୀ ଗୁଣାଶ୍ରୟୀ ଗୁଣମୟୀ ନାରାୟଣୀ ନମସ୍ତୁତେ। ଯଜ୍ଞେଶ୍ୱରାୟ ନମଃ। ମାର, ଫଟୋଟା ଉଠା। ଭିଡ଼ିଓ କଲିଂ କରିବି, ଟିକେ ଦେଖିବୁ ପୂଜା ହଉଛି। ତା ବୈଠା ନିମି ହେଲା। ପବନ ହଉଛି ନା? ଡ୍ୟୁଟିରେ ଅଛୁ। ଏଇଠି ଇଏ କରିଦେ ତ।